ܫܠܡܐ ܠܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܢܝܘܬܐ، ܣܕܪܐ 12 ܣܦܪܝܐ، ܕܪܫܐ ܕܬܠܬܐ. ܐܕܝܘܡ ܒܫܩܠܚ ܐܢܝ ܓܘ ܕܗܘ ܕܪܫܐ ܕܝܢ ܦܣܘܩܐ ܬܪܝܢܐ ܓܒܪܐ. ܡܠܘܐܐ ܩܕܡܝܐ ܓܘ ܦܣܘܩܐ ܬܪܝܢܐ ܫܪܝܬܐ ܕܛܟܣܐ ܚܛܝܐ ܒܬܠܬܐ ܓܢܝܙ̈ܐ. ܒܫܪܚ ܠܗ ܐܚܢܝ ܬܠܬܐ، ܐܘܐ ܛܟܣܐ ܡܢ ܬܠܬܐ ܓܢܝܙ̈ܐ، X، Y، Z، ܒܐܘܪܚܐ ܕܫܒܬܐ. ܗܝܠܢ ܚܕ ܛܘܦܣܐ، ܐܢܐ ܬܠܬܐ ܬܘܩܠܝܬ̈ܐ ܠܗܝܒܠܐ ܠܢ، ܓܪܓ ܫܪܚ ܠܗ ܒܐܘܪܚܐ ܕܫܒܬܐ. ܒܝܗܒܚ ܫܡܐ ܩܐ ܕܐܢܐ ܬܘܩܠܝܬ̈ܐ، ܓܘ ܡܢܝܘܬܐ ܫܡܢ̈ܐ ܣܢܝܐ ܝܠܗ، ܒܘܫ ܣܢܝܐ ܝܠܗ ܡܢ ܓܘ ܚܩܠܐ ܐܚܪܢܐ ܕܡܦܠܚܝ ܫܡܢ̈ܐ، ܐܦ ܐܝ ܐܚܢܝ ܒܪܘܩܡܐ ܝܠܗ ܘܒܪܡܙܐ ܝܠܗ، ܒܬ ܐܡܪܚ ܐܚܢܝ ܐܝܐ ܬܘܩܠܬܐ رقم 1، ܐܝܐ ܬܘܩܠܬܐ رقم 2، ܐܝܐ ܬܘܩܠܬܐ رقم 3. ܕܝ ܫܡܐ ܕܐܝܐ ܬܘܩܠܬܐ ܕܚܕ ܝܠܗ، ܘܫܡܐ ܕܐܝܐ ܐܚܪܬܐ ܬܪܝ ܘܐܝܐ ܬܠܬܐ. ܡܓܒܚ ܬܪܝ ܬܘܩܠܝܬ̈ܐ، ܚܕ ܡܢ ܬܪܝ ܐܘ ܚܕ ܡܢ ܬܠܬܐ ܐܘ ܬܪܝ ܡܢ ܬܠܬܐ ܡܢ ܫܘܪܝܐ. ܡܓܒܢ ܚܕ ܘܬܪܝ. ܫܩܠܚ ܬܘܩܠܬܐ ܕܚܕ ܘܬܪܝ. ܚܘܪ ܓܘ ܬܘܩܠܬܐ ܕܚܕ ܘܬܪܝ. ܕܪܫܢ ܥܒܘܕܐ ܕX ܘY. ܫܩܠܚ ܬܘܩܠܬܐ ܕܚܕ ܘܬܪܝ. ܬܘܩܠܬܐ ܕܚܕ ܘܬܘܩܠܬܐ ܕܬܪܝ. ܕܝܠܐ. ܚܕ ܘܬܪܝ. ܥܒܘܕܐ ܕX ܚܕ ܒܬܪܝ ܝܠܗ، ܥܒܘܕܐ ܕY ܬܪܝ ܒܓܠܘܙܐ ܬܪܝ ܝܠܗ. ܠܐ ܝܠܗ ܣܢܝܩܬܐ ܠܐ ܥܘܦܦܐ ܘܠܐ ܦܠܝܚܘܬܐ ܘܠܐ ܟܘ ܡܢܕܝ مباشر جواب ܕܝܢ، لأنه ܐܚܢܝ ܐܝܬܠܢ ܚܕ ܣܝܘܡܐ ܚܕ ܓܠܘܙܐ ܝܠܗ ܘܓܘ ܬܘܩܠܬܐ Y. ܐܢܝ ܬܪܝ ܡܬܘܚ ܠܗ ܬܘܩܠܝܬ̈ܐ ܕܝܢ ܚܕ ܘܬܪܝ. ܦܝܫܐ X ܝܬܝܪ 2Y ܒܨܪ 3Z ܫܘܝ ܓܠܘܙܐ ܬܪܝ. ܐܚܢܝ ܢܝܫܐ ܕܝܢ دائما ܓܘ ܕܫܩܠܚ ܬܪܝ ܬܘܩܠܝܬ̈ܐ، ܥܒܘܕܐ ܕܚܕ ܡܢܝܗܝ، ܡܢ ܕܐܢܐ ܬܠܬܐ ܓܢܝܙ̈ܐ، ܥܒܕܚ ܠܗ ܐܘܚܕܕܐ، ܐܢܐ ܡܫܚܠܦܐ ܓܢܝܙ̈ܐ، ܝܐܡܪܚ ܠܗ ܓܢܝܙ̈ܐ، ܝܐܡܪܚ ܠܗ ܡܫܚܠܦܐ، ܪܒܐ ܕܐܢܐ كلمة ܡܫܚܠܦܐ ܡܦܠܚܐ بدل ܕܓܢܝܙ̈ܐ. ܢܝܫܐ ܕܝܢ ܗܘ ܝܠܗ ܩܝܡܚ ܫܝܦܚ ܠܗ، ܩܕ ܫܝܦܚ ܠܗ ܓܪܓ ܗܘܐ ܠܢ ܗܘ ܡܫܚܠܦܐ ܕܫܩܠ ܠܗ ܐܚܢܝ X ܗܘ ܝܢ Y ܝܢ Z، ܥܒܘܕܐ ܗܘ ܡܚ ܐܘܚܕܕܐ. ܐܚܢܝ ܓܘ ܕܗܘ ܫܘܐܠܐ ܠܐ ܝܠܢ ܥܒܘܕܐ ܡܚ ܐܘܚܕܕܐ ܝܠܗ، ܘܗܦܟܬ ܝܕܥܐ ܗܘܝ، ܐܦ ܐܢܝ ܗܦܟܬ ܝܕܥܐ ܝܠܗ، ܥܒܘܕܐ ܡܚ ܐܘܚܕܕܐ ܘܗܦܟܬ ܝܕܥܐ ܝܠܗ. ܓܪܫܢ ܚܕ ܚܛܐ ܐܟܐ، ܬܘܩܠܬܐ ܕܚܕ ܘܬܪܝ، Y ܗܘܠܗ ܫܝܦܐ. ܣܝܘܡܐ 2Y ܘܓܠܘܙܐ 2Y ܗܘܠܗ ܦܠܛܐ ܣܝܦܪ. ܐܕܝܐ ܦܝܫܐ ܠܝ 1X ܘ2X ܦܝܫܐ ܠܢ 3X. ܓܠܘܙܐ ܬܠܬܐ ܘܣܝܘܡܐ ܚܕ ܦܝܫܐ ܠܝ ܓܠܘܙܐ 2Z، ܫܘܝ ܓܠܘܙܐ ܬܪܝ ܘܣܝܘܡܐ ܫܒܥܐ ܦܝܫܐ ܠܝ ܣܝܘܡܐ ܚܡܫܐ. ܩܡ ܦܠܛܐ ܠܢ ܚܕ ܬܘܩܠܬܐ ܚܕܬܐ، ܫܡܐ ܕܝܗ 3X ܒܨܪ 2YZ ܫܘܝ ܚܡܫܐ، ܒܝܗܒܢ ܚܕ ܫܡܐ. ܐܦ ܐܝ ܡܢ ܫܫܠܬܐ ܕܫܡܢ̈ܢ، ܐܦ ܐܝ ܝܠܗ ܫܡܐ ܬܘܩܠܬܐ ܕܐܪܒܥܐ. ܬܘܩܠܬܐ ܕܐܪܒܥܐ. ܐܕܝܐ ܫܩܠܝ ܬܘܩܠܬܐ ܕܚܕ ܘܬܪܝ. ܕܝܐ ܒܫܩܠܢ ܝܢ ܚܕ ܘܬܠܬܐ إجباري ܐܘ ܬܪܝ ܘܬܠܬܐ. ܝܢ ܚܕ ܘܬܠܬܐ ܐܘ ܬܪܝ ܘܬܠܬܐ. ܟܝܦ ܟܠ ܕܒܥܝܐ ܫܩܠܚ نفس ܕܡܢܕܝ ܝܠܗ. ܒܣ ܠܐ ܢܫܚ ܐܟܐ ܓܪܓ Y ܫܝܦܐ، خلاص، ܐܟܐ Y ܫܦܠܝ، ܐܦ ܐܟܐ ܓܪܓ Y ܫܝܦܢ ܐܢܐ. Y ܫܝܦܐ، ܐܦ ܐܟܐ Y. ܐܝܐ ܫܝܦܢ ܝܢ ܐܝܐ ܫܝܦܢ، ܟܠ ܕܝܠܗ ܒܘܫ ܣܢܝ ܛܠܐ، ܗܪ نفس الشي ܝܠܗ، لأنه ܐܝܐ ܣܝܘܡܐ ܬܪܝ ܝܠܗ ܘܐܝ ܓܠܘܙܐ ܬܪܝ ܒܫܩܠܢ ܡܢ ܕܐܝܐ. ܬܪܝ أحوال ܓܪܓ ܐܝܐ ܡܥܦܦܢ ܒܬܪܝ. ܒܣ ܐܝܐ ܓܠܘܙܐ ܝܠܗ ܒܫܩܠܢ ܐܝܐ ܕܪܒܢ ܒܬܪܝ ܦܝܫܐ ܠܝ 2Y، 2Y ܘܓܠܘܙܐ 2Y ܒܫܝܦܝ. ܐܢ ܫܩܠܝ ܐܝܐ ܓܪܓ ܕܪܒܢ ܒܬ ܓܠܘܙܐ ܬܪܝ، ܩܕ ܐܝܐ ܓܠܘܙܐ ܬܪܝ ܘܣܝܘܡܐ ܬܪܝ ܩܕ ܦܝܫܐ ܨܦܪ. ܡܢ ܗܕܟ ܒܫܩܠܢ ܬܘܩܠܬܐ، ܕܝܐ ܫܩܠܝ ܬܘܩܠܬܐ ܕܚܕ ܘܬܪܝ ܡܚܓܢܐ ܩܡ ܡܨܠܢ، ܐܕܝܐ ܒܫܩܠܚ ܬܘܩܠܬܐ، ܫܩܠܚ ܬܘܩܠܬܐ ܕܚܕ ܘܬܘܩܠܬܐ ܕܬܠܬܐ. ܟܬܒܢ ܐܟܐ ܬܘܩܠܬܐ ܕܚܕ ܘܬܠܬܐ. X ܝܬܝܪ 2Y ܒܨܪ 3Z ܫܘܝ ܓܠܘܙܐ ܬܪܝ. ܬܘܩܠܬܐ ܬܪܝ ܐܡܪܝ ܚܫܒܢ ܒܣܢܝ. ܬܘܩܠܬܐ ܬܪܝ ܘܬܠܬܐ. ܦܝܫܐ 2X ܒܨܪ 2Y. ܐܝ ܠܝܬ ܦܪܩܘܬܐ، ܬܪܘܝ ܕܘܙ ܦܠܛܝ. وتقريبا نفس الخطوات. ܒܣ ܬܪܝ ܘܬܠܬܐ ܩܕ ܫܩܠܢ ܐܟܐ ܥܒܘܕܐ ܗܘ عكس ܕܝܕܥܐ. ܐܕܝܐ، ܐܝܐ ܬܘܩܠܬܐ ܕܝܢ ܘܐܝܐ ܬܘܩܠܬܐ ܥܒܘܕܐ ܕY ܐܟܐ، ܒܣ ܐܝ ܥܒܘܕܐ ܕY ܝܠܗ ܣܝܘܡܐ ܬܪܝ ܘܐܟܐ ܓܠܘܙܐ ܬܪܝ ܝܠܗ، ܓܪܓ ܥܦܦܢ ܒܬ ܓܠܘܙܐ، ܠܐ، ܒܬ ܣܝܘܡܐ ܬܪܝ. ܥܦܦܢ ܒܬ ܣܝܘܡܐ ܬܪܝ. ܬܘܩܠܬܐ ܕܚܕ ܡܚܓܢܐ ܒܨܠܝܐ، ܬܘܩܠܬܐ ܕܚܕ ܡܚܓܢܐ ܒܨܠܝܐ ܠܐ ܕܩܪܢ ܐܒܕܝܐ، ܕܝܠܗ ܬܩܘܠܬܐ ܕܟܡܐ ܝܠܗ؟ ܬܩܘܠܬܐ ܬܪܝ ܝܠܗ ܓܘ ܫܫܠܬܐ ܕܝܢ. ܐܢ ܐܝ ܬܩܘܠܬܐ، ܒܣ ܐܝ ܬܩܘܠܬܐ ܡܥܦܦܢܗ ܒܬ ܟܡܐ؟ ܒܬ ܓܠܘܙܐ ܬܠܬܐ. ܦܝܫܐ ܠܢ. ܦܝܫܐ ܠܢ ܐܝ ܬܩܘܠܬܐ ܚܘܪܘ. 2X ܒܨܪ 2Y ܝܬܪ Z ܫܘܝ 7. ܐܝ ܬܩܘܠܬܐ ܩܕܡܝܬܐ ܡܐܟ ܓܢܗ ܨܝܠܗ. ܬܩܘܠܬܐ ܐܚܪܬܐ ܡܥܦܦܢܗ ܒܬܪܝ، ܦܝܫܐ ܠܝ 2X ܝܬܪ 2Y ܝܬܪ 4Z ܫܘܝ ܓܠܘܙܐ 8. ܐܝܐ ܟܠܗ ܡܥܦܦܢܗ ܒܬܪܝ. ܐܝܐ ܘܐܝܐ ܘܐܝܐ، ܐܝܐ ܟܠܗ ܡܥܦܦܢܗ ܒܬܪܝ. ܐܕܝܐ ܓܪܫܐ خط. ܐܝܐ ܒܫܝܦܐ، ܦܝܫܐ ܠܢ ܐܚܢܝ ܐܟܐ 4X ܝܬܪ 5Z ܫܘܝ ܓܠܘܙܐ 1، ܘܐܝܐ ܬܩܘܠܬܐ ܫܡܐ ܕܝܗ ܬܩܘܠܬܐ ܕ5. ܩܡ ܗܘܐ ܠܢ ܐܚܢܝ ܬܩܘܠܬܐ ܕ4 ܘܬܩܘܠܬܐ ܕ5، Y ܠܝܬ ܓܘܗ ܕܝܗ، ܒܣ X ܘZ ܝܠܗ. ܐܕܝܐ ܐܢܝ ܬܪܝ ܬܩܘܠܝܬ̈ܐ ܫܩܠܢ ܡܘܚܕܕܐ. ܬܩܘܠܬܐ ܕ4 ܘܬܩܘܠܬܐ ܕ5. ܘܕ4 ܒܐܡܪܐ ܝܠܗ 3X ܒܨܪ 2Z ܫܘܝ 5. ܘܕ5 ܒܐܡܪܐ ܝܠܗ 4X ܝܬܪ 5Z ܫܘܝ ܓܠܘܙܐ 1. ܐܡܪܢ ܐܝܐ ܝܠܗ ܬܩܘܠܬܐ ܕ4 ܕܠܐ ܢܫܚ ܠܗ ܪܒܐ ܚܘܛܐ ܓܘ ܚܕܕܐ ܩܕ ܠܐ ܢܦܠܚ ܓܘ ܐܝ ܚܠܛܘܬܐ. ܚܘܪܘ ܓܪܓ ܐܚܢܝ ܕܝܗ ܗܫ ܐܘܪܚܐ ܕܫܝܦܐ ܝܠܗ، ܫܝܦܚ ܝܢ X ܫܝܦܚ ܐܘ Z ܫܝܦܚ. ܐܢ X ܫܦܠܢ ܓܪܓ ܐܝ 3 ܘ4 ܠܐ ܝܠܗ ܡܘܚܕܕܐ، ܐܝ ܡܥܦܦܢܗ ܒܬ4، ܐܝ ܡܥܦܦܢܗ ܒܬ3 ܩܕ ܬܪܝ ܦܝܫܝ 12. ܐܢ Z ܫܦܠܝ 2 ܘ5 ܝܠܗ، ܐܝ ܡܥܦܦܢܗ ܒܬ 5 ܘܐܝܐ ܒܬ 2. ܐܟܐ ܬܪܘܝ نفس ܕܝܕܥܐ ܝܠܗ ܓܪܓ ܩܝܡܢ ܡܥܦܦܢܗ ܒܚܕ ܡܢܝܗܝ ܒܬ ܓܠܘܙܐ. ܐܟܐ عكس ܕܝܕܥܐ ܝܠܗ ܬܪܘܝ ܒܬ ܣܝܡܐ ܡܥܦܦܢܗ ܕܪܘܣ ܦܠܛܝ. ܩܝܡܢ ܫܝܦܢ ܓܘܒܐ ܠܝ اختيار ܕܝܢ ܡܓܒܚ، ܫܝܦܢ Z ܒܣܢܝܐ ܝܠܗ. ܕܐܟܝ؟ ܐܝܐ ܡܥܦܦܢܗ، ܐܝܐ ܒܕܪܒܢܗ ܡܥܦܘܦܐ ܒܬ 5، ܘܐܝܐ ܡܥܦܦܢܗ ܒܬ 2. ܐܝܐ ܡܥܦܦܢܗ ܒܬ 5 ܘܐܝܐ ܡܥܦܦܢܗ ܒܬ 2. ܟܡܐ ܦܠܛܐ ܬܩܘܠܬܐ ܕ4 ܡܥܦܦܢܗ ܒܬ 5، ܟܠܗ ܡܥܦܦܚ ܠܗ ܒܬ 5. ܠܐ ܓܪܫܢ خط ܗܕܝܐ، خط ܐܢܐ ܠܐ ܓܪܫܢ ܐܠܐ ܕܐܬܝ ܫܝܦܢ. ܐܝܐ ܡܥܦܦܢܗ ܒܬ 5، ܐܝܐ ܒܬ 2. 5 ܒ3 15X، 5 ܒ2 ܦܝܫܐ 10Z، ܫܘܝ 5 ܒܬ 5 ܝܠܗ 25. ܐܝܐ ܡܥܦܦܚ ܠܗ ܒܬ 2 ܦܝܫܐ ܠܝ 8X، ܝܬܪ 2 ܒܬ 5 ܦܝܫܐ ܠܝ 10Z، ܫܘܝ ܡܥܦܦܢܗ ܒܬ 2 ܦܠܛܐ ܠܝ ܓܠܘܙܐ 2. ܓܪܫܢ خط ܕܝܗ. ܦܝܫ ܠܝ مستعجل ܪܫ خط، ܓܪܫ ܠܝ خط، ܚܕ خط ܕܝܢ ܚܫ ܠܗ، ܚܠܛܐ ܚܫ ܠܗ. ܐܕܝܐ ܓܠܘܙܐ 8، 10 ܘܣܝܘܡܐ، 10 ܦܝܫܐ ܠܢ ܣܝܦܪ. 15 ܘ8 ܦܝܫܐ ܠܝ 23، X ܡܓܡܚ ܠܗ، ܘܐܝ ܓܗ ܦܝܫܐ ܠܢ 23. 23X ܫܘܝ 23. ܡܢ ܕܝܗ X ܫܘܝ 23 ܥܠ 23، ܘܦܝܫܐ ܠܢ ܡܢ ܕܝܗ X ܫܘܝ 1. ܐܝܓܗ ܕX ܦܠܛ ܠܗ 1. X ܦܠܛ ܠܗ 1. ܡܚܠܦ ܠܗ، ܡܚܠܦ X ܫܘܝ 1 ܓܘ ܝܢ 4، ܝܢ 4 ܐܘ 5. ܟܘܬ ܝܠܗ ܒܣܢܝܐ ܩܕ ܡܦܠܛܚ Z، لأن X ܐܚܢܝ ܩܡ ܗܘܐ ܠܢ ܒܣ Z. ܫܘܬܘܝܐ ܕ5. ܡܚܠܦ ܠܗ ܓܘ ܬܩܘܠܬܐ ܕ5. ܦܝܫܐ ܠܢ 4X ܝܬܪ 5Z ܫܘܝ ܓܠܘܙܐ 1. ܫܘܦ ܕX ܡܬܒܚ ܐܚܢܝ 1. 4 ܒܬ 1، 4. ܝܬܪ 5Z ܫܘܝ ܓܠܘܙܐ 1. ܐܕܝܐ ܪܒܐ ܝܠܘܦ ܕܐܡܪܝ 4 ܝܬܪ 5، ܕܐܡܪܝ 9Z ܘܒܫܩܠܝ 0. ܠܐ ܒܪܝܐ ܣܬܝܬܐ ܡܓܡܕܬܐ ܡܢ ܡܫܚܠܦܐ، ܐܘܐ ܡܫܚܠܦܐ ܝܠܗ 5Z ܓܢܝܙܐ ܝܠܗ. ܐܝܐ ܓܠܘܙܐ 1. 4 ܐܙܠ ܠܗ ܓܒܐ ܐܚܪܢܐ ܦܝܫܐ ܓܠܘܙܐ 4. ܦܝܫܐ ܠܢ 5Z ܫܘܝ ܓܠܘܙܐ 5. ܡܢ ܕܝܗ Z ܦܠܛ ܠܗ ܓܠܘܙܐ 5 ܥܠ 5 ܦܝܫܐ ܠܝ ܓܠܘܙܐ 1. Z ܦܠܛ ܠܗ ܓܠܘܙܐ 1. ܐܕܝܐ ܡܚܠܦ X ܫܘܝ 1 ܘZ ܫܘܝ ܓܠܘܙܐ 1. ܓܘ ܕܝܗ ܒܥܝܚ ܐܚܢܝ Y ܡܦܠܛܚ. Y ܐܝܬܠܢ ܬܩܘܠܬܐ ܕ1 ܘ2 ܘ3، ܐܟܐ 2Y ܝܠܗ، ܐܟܐ ܓܠܘܙܐ 2Y، ܐܟܐ Y ܝܠܗ. ܡܚܠܦܢ ܓܘ ܬܩܘܠܬܐ 3، ܒܣܢܝܐ ܝܠܗ ܡܢ ܟܠܝܗܝ ܩܕ ܡܦܠܛܚ Y. ܡܚܠܦ ܠܗ ܓܘ ܬܩܘܠܬܐ 3. ܬܩܘܠܬܐ 3 ܒܐܡܪܐ ܝܠܗ X ܝܬܪ Y ܝܬܪ Z ܫܘܝ 7. X ܝܠܗ 1، Z ܝܠܗ ܓܠܘܙܐ 1. 2Z ܝܠܗ، ܚܙܘ. 2Z. ܐܟܐ ܠܐ ܢܫܢ 2Z. ܐܢ ܗܝ Z ܦܝܫܐ ܗܘܐ ܣܝܡܐ ܚܕ ܓܠܘܙܐ 1، 0 Y ܦܝܫܐ ܗܘܐ ܠܝ 7. ܐܕܝܐ ܟܡܐ ܦܝܫܐ ܠܢ ܐܟܐ؟ ܐܝܐ 1 ܝܬܪ Y ܒܨܪ 2 ܫܘܝ 7. ܚܕ ܒܨܪ ܬܪܝ ܦܝܫܐ ܠܝ ܓܠܘܙܐ ܚܕ. ܦܝܫܐ y ܒܨܪ ܚܕ ܫܘܝ 7، y ܫܘܝ 7 ܝܬܝܪ ܚܕ. ܠܐ ܝܘܢ مقتنع ܒܗܘ جواب، ܦܠܛ ܠܗ 8. ܠܐ ܐܝܬ ܚܕ خلل ܚܕ ܕܘܟܐ ܓܘ y ܚܕ ܒܓܠܘܙܐ ܚܕ. ܚܙܝܬܘܢ ܩܘܠܬܐ ܕܬܠܬܐ ܐܡܝܪܢ، x ܝܬܝܪ y ܝܬܝܪ ܫܘܝ ܓܠܘܙܐ 4. ܟܡܐ ܟܬܝܒܐ ܓܠܘܙܐ 4؟ ܐܢܐ ܟܡܐ ܟܬܒ ܠܝ؟ ܐܗܐ ܟܬܒ ܠܝ 7. ܗܘ ܠܐܚܘܪ. ܐܝܡܐ ܡܓܘܒܐ ܠܝ ܐܢܐ، x ܝܬܝܪ y ܝܬܝܪ ܬܪܝ z ܫܘܝ، ܡܓܘܒܐ ܠܝ ܐܝܐ 7، ܠܐ ܝܠܗ 7، ܩܘܠܬܐ ܕܬܠܬܐ ܝܠܗ 4. ܝܠܗ ܓܠܘܙܐ 4. ܡܬܒܢ ܐܟܐ ܓܠܘܙܐ 4. ܡܬܒܢ ܐܟܐ ܓܠܘܙܐ 4. ܡܬܒܢ ܐܟܐ ܓܠܘܙܐ 4. ܓܠܘܙܐ 4 ܘܣܝܘܡܐ ܚܕ ܦܝܫܐ ܠܝ ܓܠܘܙܐ 3. ܝܥܢܝ ܩܡ ܦܠܛܐ ܠܢ سؤال ܕܝܢ x ܫܘܝ 1 ܘy ܫܘܝ ܓܠܘܙܐ 3 ܘz ܫܘܝ ܓܠܘܙܐ 1. ܫܪܝܐ ܕܝܢ ܟܢܘܫܬܐ ܕܫܪܝܐ ܫܘܝ 1 ܒܓܠܘܙܐ 3 ܒܓܠܘܙܐ 1. ܕܐܝܢ ܕܟܬܒܢ ܒܙܘܓܐ ܙܕܝܪܐ. ܟܠ سؤال ܕܟܬܒܢ ܒܙܘܓܐ ܙܕܝܪܐ. ܕܐܢ ܕܟܬܒܚ ܠܗ ܒܗܘ شكل ܙܘܓܐ ܙܕܝܪܐ، ܐܘܐ ܝܠܗ x، ܐܝܐ ܝܠܗ y، ܐܝܐ ܝܠܗ z. ܙܕܝܪܘܬܐ ܕܝܢ ܠܐ ܢܫܝܬܘܢ ܠܗ. ܐܝܐ ܝܠܗ x، ܐܝܐ ܝܠܗ y، ܘܐܝܐ ܝܠܗ z. ܪܒܐ ܥܕܢܬܐ ܒܝܗܒܝ ܠܢ ܚܕ ܡܢܕܝ مبسط، ܠܐ ܛܠܒܝ ܠܟܠ ܚܕ ܡܢܕܝ. ܕܝ ܐܢܐ ܩܡ ܫܩܠܢ ܐܢܐ بشكل مطول ܝܪܝܟܐ، ܢܫܪܢ بالكامل، ܗܘܝܐ مطلوب ܡܢܝ ܫܪܝܐ. ܐܕܝܐ ܐܚܢܝ ܓܘ امتحانات ܘܪܒܐ ܥܕܢܬܐ ܠܐ ܝܘܚ ܛܠܒܐ ܠܗ ܟܠܗ ܡܢܕܝܢ̈ܐ ܡܢܝܟܘܢ. ܘܚ ܛܠܒܐ ܚܕܟܡܐ ܡܢܕܝܢ̈ܐ، ܫܝܦܢ ܕܝܗ، ܒܣ جواب ܗܝ ܠܒܠܝ ܫܒܩܢ ܠܝ ܐܟܐ جواب نهائي، ܕܠܐ ܢܫܢ. جواب ܕܐܘܐ سؤال ܦܠܛ ܠܗ x 1 y ܓܠܘܙܐ 3 ܘz ܓܠܘܙܐ 1. ܫܝܦܢ ܚܕܟܡܐ ܐܟܐ، ܕܐܡܪܢ ܕܐܟܝ ܐܬܐ ܠܢ سؤال ܘܕܐܟܝ ܡܓܘܒܚ ܠܗ ܐܚܢܝ. ܐܝܐ ܩܡ ܫܪܢ بالتفصيل بطريقة المطولة كأبسط طريقة ܫܩܝܠܐ ܠܝ ܟܘ ܫܪܝܐ، ܐܝܓܗ ܕܡܦܠܛܢ ܟܠܗ ܬܩܘܠܝܬܐ ܕܝܗ ܘܫܝܦܢ ܡܢܕܝ ܒܐܝ طريقة ܒܫܪܚ ܠܗ. ܐܕܝܐ ܪܒܐ ܥܕܢܬܐ ܡܐ ܝܘܬ ܓܘ امتحان ܒܝܗܒܠ ܠܢ ܕܐܡܪ سؤال ܕܟܠ ܗܝܒܠ ܐܘ سؤال ܕܐܡܪ ܐܢ x ܗܘܝܐ 1، ܡܐ ܝܠܗ ܫܘܝܘܬܐ y ܘz. ܐܝܐ ܚܕ ܡܢ ܐܝ سؤال ܕܚܝܡܝܬܐ ܝܠܗ. ܐܢ x ܗܘܝܐ 1، ܟܡܐ ܝܠܗ ܫܘܝܘܬܐ ܕy ܘz؟ ܡܬܒ ܠܗ ܓܘ ܬܩܘܠܬܐ ܕ1، مثلا. ܫܒܬ x ܡܬܒ 1. ܦܝܫܐ 1 ܝܬܝܪ 2y ܒܨܪ 3z ܫܘܝ ܓܠܘܙܐ 2. ܡܬܒ ܠܗ ܓܘ ܬܩܘܠܬܐ ܕ2. ܦܝܫܐ 2 1 ܝܬܝܪ ܒܨܪ 2y ܝܬܝܪ z ܫܘܝ 7. ܒܬܪ ܕܡܪܬܒܢ ܐܝܐ، ܦܝܫܐ ܠܝ 2y ܒܨܪ 3z ܫܘܝ، ܐܝܐ ܣܝܘܡܐ 1 ܐܙܠܐ ܠܓܒܐ ܦܝܫܐ ܓܠܘܙܐ 1. ܕܚܫܬܐ ܓܠܘܙܐ 1 ܘܐܝܬ ܠܝ ܓܠܘܙܐ 2 ܦܝܫܐ ܠܝ ܓܠܘܙܐ 3. ܐܟܐ ܙܐ ܒܬܪ ܕܡܪܬܒܢ ܐܝܐ ܦܝܫܐ ܠܝ ܓܠܘܙܐ 2y ܘܣܝܘܡܐ z ܦܝܫܐ ܠܢ. ܐܝܐ ܝܠܗ 2، ܣܝܘܡܐ 2 ܐܙܠܐ ܠܓܒܐ ܦܝܫܐ ܓܠܘܙܐ 2، 7 ܒܨܪ 2 ܦܝܫܐ ܠܢ 5. ܐܕܝܐ ܩܡ ܦܝܫܝ ܠܢ ܐܢܐ ܬܪܝ ܬܩܘܠܝܬ̈ܐ، ܩܝܡܢ ܫܪܢ ܠܗ ܒܐܘܪܚܐ ܕܫܒܬܐ. ܥܒܕܐ ܕy ܐܟܐ 2 ܝܠܗ، ܥܒܕܐ ܕy ܓܠܘܙܐ 2 ܝܠܗ، ܡܨܢ ܓܪܫܢ خط ܘy ܫܝܦܢ. ܦܝܫܐ ܠܢ ܐܚܢܝ ܓܠܘܙܐ 3 ܝܬܝܪ 1 ܦܝܫܐ ܠܝ ܓܠܘܙܐ 2z ܫܘܝ ܓܠܘܙܐ 3 ܘܣܝܘܡܐ 5 ܦܝܫܐ ܠܝ ܣܝܘܡܐ 2، ܩܡ ܦܠܛܐ ܠܝ z ܫܘܝ 2 ܥܠ ܓܠܘܙܐ 2 ܘܦܝܫܐ ܠܢ ܓܠܘܙܐ 1. z ܦܠܛ ܠܗ ܓܠܘܙܐ 1. ܨܦܝܝ، ܐܝܟ ܕܝܠܗ ܓܝܣ z ܓܠܘܙܐ 1. ܟܡܐ ܒܬ ܗܘܝܐ ܫܘܝܘܬܐ ܕy ܝܠܗ ܦܝܫܐ؟ ܡܚܠܦ ܠܗ ܓܘ ܕܐܢܐ ܚܕ ܡܢ ܕܐܢܐ ܬܩܘܠܝܬ̈ܐ ܕܩܡ ܥܒܕܢ ܠܗ ܐܢܐ ܐܟܐ. ܒܝܗܒܚ ܠܗ ܫܡܐ ܐܟܝܕ ܚܕ ܡܢܝܗܝ مثلا ܬܩܘܠܬܐ ܕ1، ܘܚܕ ܡܢܝܗܝ ܐܢ ܗܘ ܠܡܝܠܝ 1 ܘ2 ܘ3، ܦܝܫܐ ܬܩܘܠܬܐ ܕ4 ܘ5. ܐܢ ܠܐ ܠܡܝܠܝ 1 ܘ2 ܘ3، ܐܢܐ ܬܡܪܚ ܬܩܘܠܬܐ ܕ1 ܘ2. ܡܬܒ ܠܗ ܓܘ ܬܩܘܠܬܐ ܕ4. ܡܚܠܦ ܓܘ 4. ܕܡܚܠܦܢ ܓܘ 4 ܦܝܫܐ ܠܢ 2y ܒܨܪ 3z ܫܘܝ ܓܠܘܙܐ 3. ܫܘܦ z ܡܬܒ ܗܢܝ ܓܠܘܙܐ 1. ܦܝܫܐ 2y ܝܬܝܪ 3 ܫܘܝ ܓܠܘܙܐ 3. ܦܝܫܐ 2y ܫܘܝ ܓܠܘܙܐ 3. ܘܐܦ ܐܝܐ z ܦܝܫܐ ܓܠܘܙܐ 3، ܦܝܫܐ ܠܝ ܓܠܘܙܐ 6. ܡܢ ܐܕܝܐ y ܫܘܝ ܓܠܘܙܐ 6 ܥܠ 2، ܘܦܝܫܐ ܠܝ ܓܠܘܙܐ ܬܠܬܐ. ܐܝܐ ܚܕ ܡܢ احتمالات ܚܕ ܥܕܢܐ، مثلا ܓܘ امتحان ܝܗܒܠܢ ܚܕ ܡܢܝܗܝ. ܐܝܐ ܐܢ ܝܗܒܠܢ ܒܗܘ شكل. ܚܕ ܐܚܪܬܐ، ܚܕ ܒܣ ܣܢܝ ܡܢ ܕܐܝܐ. ܕܐܡܪܢ ܐܢ X ܗܘܝܐ ܚܕ ܘ Y ܗܘܝܐ ܓܠܘܬܐ ܬܠܬܐ، ܟܡܐ ܝܠܗ ܫܘܝܘܬܐ ܕZ؟ Z، ܒܥܝ ܡܢܝ Z. ܐܕܝܐ ܬܩܘܠܬܐ ܕܚܕ ܘܬܪܝ ܘܬܠܬܐ. ܐܝܡܐ ܡܢܝܗܝ ܒܣ ܣܢܝ ܓܘ مطلب Z؟ ܐܝܐ ܒܣ ܣܢܝ ܡܢ ܟܠܝܗܝ. ܟܬܒ ܠܗ ܐܘ ܬܩܘܠܬܐ. ܬܪܝ X ܒܨܪ ܬܪܝ Y ܝܬܝܪ Z ܫܘܝ ܫܒܥܐ. ܡܬܒ ܫܘܦ ܕX. ܬܪܝ ܚܕ ܒܨܪ ܬܪܝ Y، Y ܝܠܗ ܓܠܘܙܐ ܬܠܬܐ، ܝܬܝܪ Z ܫܘܝ ܫܒܥܐ. ܐܝܐ Z ܝܠܗ ܗܠܐ، ܒܝܠܗ ܡܚܫܒܐ ܦܝ. ܬܪܝ ܒܬ ܚܕ ܬܪܝ. ܘܐܝܐ ܦܝܫܐ ܓܠܘܙܐ ܬܪܝ ܒܬ ܓܠܘܙܐ ܬܠܬܐ ܦܝܫܐ ܠܝ ܣܝܘܡܐ ܐܫܬܐ، ܝܬܝܪ Z ܫܘܝ ܫܒܥܐ، Z ܫܘܝ ܫܒܥܐ. ܬܪܝ ܘܐܫܬܐ ܬܡܢܝܐ. ܐܙܠ ܠܘܒܪܐ ܦܝܫܐ ܒܨܪ ܬܡܢܝܐ، ܘܦܝܫܐ ܠܢ Z ܫܘܝ ܓܠܘܙܐ ܚܕ. ܐܝܐ ܐܝܓܗ ܕܝܗܒܠ ܠܢ ܬܪܝ ܘܛܠܒ ܚܕ ܡܢܝܗܝ. ܐܝܐ ܚܕ ܐܘܪܚܐ، ܚܕ مطلب ܐܚܪܢܐ. ܐܝܬܠܢ ܚܕ ܡܢܕܝ ܐܚܪܢܐ ܐܚܪܝܐ، ܡܐ ܐܚܪܢܐ ܝܗܒܠ ܠܢ. ܝܗܒܠ ܠܢ ܬܠܬܐ ܛܠܒ ܠܗ ܡܢܢ ܒܗܘ شكل ܒܫܪܚ ܠܗ ܡܚܠܕܝܐ. ܚܕ ܡܢܝܗܝ ܝܗܒܠ ܠܢ ܬܪܝ ܐܚܪ̈ܢܐ ܛܠܒ ܡܢܢ ܒܗܝ ܨܘܪܬܐ. ܝܗܒܠ ܠܢ ܬܪܝ ܡܢܝܗܝ ܘܚܕ ܛܠܒ ܒܗܝ ܨܘܪܬܐ. ܐܝܬܠܢ ܚܕ ܡܢܕܝ ܐܚܪܢܐ، ܟܠܗ ܒܛܠܒ ܠܗ ܬܠܬܐ ܡܚ حالة ܩܕܡܝܬܐ ܩܡ ܫܪܢ ܗܘܐ ܠܗ، ܒܣ ܘܠܗܝ اختيارات ܐܝܡܐ ܝܠܗ ܫܪܝܢ. ܫܪܝܢ ܒܝܗܒܠ ܗܘܐ ܠܢ، مثلا ܒܠܟܐ ܕܝܗܒܠ ܗܘܐ ܠܗ ܚܕ ܒܓܠܘܙܐ ܬܠܬܐ ܒܓܠܘܙܐ ܒܚܕ. ܚܕ ܡܢܗ ܒܬ ܐܡܪ ܗܘܐ ܓܠܘܙܐ ܚܕ ܒܓܠܘܙܐ ܬܠܬܐ ܒܚܕ. ܘܚܕ ܒܬ ܐܡܪ ܗܘܐ، مثلا ܒܬ ܐܡܪ ܗܘܐ ܚܕ ܬܠܬܐ ܒܚܕ. ܘܚܕ ܐܘܐ جواب ܕܝܠܗ ܛܪܝܨܐ ܕܝܕܥܚ ܠܗ ܐܚܢܝ ܩܡ ܫܪܚ ܗܘܐ ܠܗ ܚܕ ܒܓܠܘܙܐ ܬܠܬܐ ܒܓܠܘܙܐ ܚܕ. ܗܕܟܐ مثل ܓܘ امتحان، ܐܘܐ اختيارات، ܐܝܐ A، ܐܝܐ B، ܐܝܐ C، ܐܝܐ D. ܕܐܡܪ ܐܝܡܐ الاختيار الصح، ܘܒܚܙܝܐ ܐܚܢܝ ܕܝܠܗ صح، ܒܣ ܓܘ امتحان ܕܐܟܝ ܡܓܘܒܢ، ܕܐܟܝ ܡܚܠܠܢ، ܐܢ ܒܥܝܢ حل كامل، كامل ܡܚ ܕܗܘ ܕܝܢܐ ܩܕܡܝܐ ܫܩܝܠܐ ܠܗ، ܝܢ ܐܝܬܠܢ ܚܕ ܐܘܪܚܐ ܒܣ ܡܓܒܢ ܐܝܡܐ ܝܠܗ ܦܘܢܝܐ ܛܪܝܨܐ، ܐܦܝ ܕܐܟܝ ܟܬܒܢ ܬܩܘܠܝܬ̈ܐ ܕܝܢ. مثلا، ܐܝܬܠܢ ܐܚܢܝ ܬܩܘܠܬܐ ܩܕܡܝܬܐ، X ܝܬܝܪ ܬܪܝ Y ܝܬܝܪ ܒܨܪ ܬܠܬܐ Z ܗܘܠ ܡܪܐ ܫܘܝ ܓܠܘܙܐ ܬܪܝ. ܐܝܐ ܬܩܘܠܬܐ ܕܝܝ، ܡܐ ܚܠܦܢ ܐܢܐ ܢܘܩܙܐ ܓܘ ܕܐܝܐ ܬܩܘܠܬܐ؟ ܐܢ ܦܠܛ ܠܗ جواب ܕܝܢ، ܐܢ ܦܠܛ ܠܗ جواب ܓܠܘܙܐ ܬܪܝ، ܬܢܐ صح. ܐܢ ܠܐ ܦܠܛ ܠܗ ܓܠܘܙܐ ܬܪܝ، ܚܠܛܐ. ܘܢܘܩܙܐ ܩܕܡܝܬܐ، ܗܘܠ ܐܡܝܪ ܠܝ ܚܕ ܒܓܠܘܙܐ ܬܠܬܐ ܒܚܕ. ܝܠܐ ܡܬܒ X ܚܕ، ܝܬܝܪ ܬܪܝ Y ܒܨܪ ܬܠܬܐ Z. ܙܘ ܐܝܐ ܬܩܘܠܬܐ ܩܕܡܝܬܐ. ܬܩܘܠܬܐ ܬܪܝ، ܐܝܐ X ܝܠܗ ܕܐܡܪܢ ܝܠܐ. ܐܝܐ X ܝܬܝܪ ܬܪܝ Y ܒܨܪ ܬܠܬܐ Z. ܬܩܘܠܬܐ ܬܠܬܐ، ܐܝܐ X ܝܬܝܪ ܬܪܝ Y ܒܨܪ ܬܠܬܐ Z. ܐܝܐ ܬܩܘܠܬܐ ܕܐܪܒܥܐ، ܐܝܐ X ܝܬܝܪ ܬܪܝ Y ܒܨܪ ܬܠܬܐ Z. ܡܓܪܒܢ ܢܘܩܙܐ ܕܝܢ، ܚܕ ܡܢܝܗܝ ܐܡܪܢ ܓܠܘܙܐ ܚܕ ܒܓܠܘܙܐ ܬܠܬܐ ܒܚܕ. ܐܝܬܠܢ ܐܚܢܝ ܐܟܐ ܚܕ ܒܬܠܬܐ ܒܚܕ. ܐܝܬܠܢ ܐܚܢܝ ܚܕ ܒܓܠܘܙܐ ܬܠܬܐ ܒܓܠܘܙܐ ܚܕ. ܡܓܪܒܢ ܐܘܐ ܓܘ ܕܐܝܐ ܬܩܘܠܬܐ. ܦܝܫܐ ܠܝ ܚܕ ܓܠܘܙܐ ܬܠܬܐ ܒܚܕ. ܟܡܐ ܦܠܛ جواب ܕܝܢ ܐܟܐ؟ ܚܕ ܨܠܐ ܠܗ، ܐܝ ܦܝܫܐ ܓܠܘܙܐ ܐܫܬܐ، ܐܝ ܦܝܫܐ ܓܠܘܙܐ ܬܠܬܐ. ܓܠܘܙܐ، ܦܝܫܐ ܓܠܘܙܐ ܬܡܢܝܐ، ܐܝܐ ܗܪ ܚܠܛܐ ܝܠܗ. ܚܙܘ، ܐܝܐ جواب ܚܠܛܐ ܝܠܗ، خلاص. ܐܝܐ ܡܢ أساس ܕܝܗ ܫܝܦܬܐ ܐܝܐ جواب. ܐܝܐ ܚܕ ܡܢܝܗܝ ܚܠܛܐ. ܡܓܪܒ ܐܝܐ ܬܪܝ، ܓܠܘܙܐ ܚܕ ܐܡܪܢ، ܡܬܒ ܠܗ ܐܟܐ ܒܬܘܢܐ ܒܣܡܘܩܐ، ܝܠܐ ܬܡܐ ܐܚܢܢ ܠܩܡܢ ܒܣܡܘܩܐ، ܚܕ ܓܠܘܙܐ ܚܕ ܒܓܠܘܙܐ ܬܠܬܐ ܒܚܕ، ܡܬܒ. ܟܡܐ ܦܠܛܐ جواب ܕܝܢ؟ ܐܝܐ ܓܠܘܙܐ ܚܕ. ܐܝܐ ܬܪܝ ܒܬ ܓܠܘܙܐ ܬܠܬܐ، ܓܠܘܙܐ ܐܫܬܐ. ܐܝܐ ܓܝ ܓܠܘܙܐ ܬܠܬܐ، ܓܠܘܙܐ ܐܫܬܐ، ܓܠܘܙܐ ܬܫܥܐ، ܓܠܘܙܐ 10. ܐܦ ܐܝܐ ܦܠܛܐ جواب ܕܝܢ ܚܠܛܐ. ܠܐܙܡ ܓܪܒܢ ܐܝܐ ܚܕ، ܬܠܬܐ، ܚܕ. ܐܝܐ ܚܕ ܨܠܐ ܠܗ، ܬܪܝ ܒܬܠܬܐ ܦܝܫܐ ܠܝ ܣܝܘܡܐ ܐܫܬܐ، ܘܐܝܐ ܓܠܘܙܐ ܬܠܬܐ. ܣܝܘܡܐ ܐܫܬܐ ܦܝܫܐ ܠܝ جواب ܕܝܢ ܦܝܫܐ ܠܢ ܬܪܝ، ܐܫܬܐ، ܫܒܥܐ، ܐܪܒܥܐ ܦܝܫܐ جواب ܕܝܢ. ܝܥܢܝ بكل الأحوال ܐܦ ܐܝܐ ܚܠܛܐ ܦܠܛ ܠܗ، ܚܘܪܘ ܚܠܛܐ ܦܠܛ ܠܗ، ܐܦ ܐܝܐ جواب ܕܝܢ ܚܠܛܐ ܝܠܗ. ܡܓܪܒܚ ܐܝܐ ܚܕ ܒܓܠܘܙܐ ܬܠܬܐ ܒܓܠܘܙܐ ܚܕ، ܐܝܐ ܗܘܠܗ ܦܠܛ ܠܢ ܚܕ، ܗܘܠܗ ܦܠܛܐ ܚܕ، ܒܨܪ ܐܫܬܐ، ܘܝܬܝܪ ܬܠܬܐ، ܘܦܝܫܐ ܠܢ ܐܚܢܝ ܐܪܒܥܐ، ܦܝܫܐ ܠܝ ܓܠܘܙܐ ܬܪܝ، ܘܐܝܐ جواب ܕܝܢ ܦܠܛ ܠܗ صح، ܓܠܘܙܐ ܬܪܝ ܕܐܬܝ ܚܡܝܪܐ ܐܚܢܝ ܐܟܐ، ܡܢ ܗܕܡ ܓܒܐ ܐܚܢܝ ܐܝܐ. ܨܦܝܝ، ܐܢ ܬܪܝ أجوبة ܦܠܛܝ ܗܘܘ ܕܘܙ، ܬܪܝ ܡܢ ܕܐܢܐ ܦܠܛܝ ܗܘܘ صح ܘܬܪܝ ܡܢܝܗܝ ܚܠܛܐ. ܐܢܐ ܬܪܝ ܕܝܠܗ ܚܠܛܐ ܒܫܝܦܢ، خلص ܐܢܝ ܠܐ ܝܠܗ ܓܘ جواب. ܐܢܝ ܬܪܝ ܕܝܠܗ ܦܠܝܛܐ ܕܘܙ، ܡܓܪܒܢܗ ܓܘ ܬܩܘܠܬܐ ܐܚܪܬܐ، ܐܝܬ ܠܝ ܐܢܐ ܬܠܬܐ ܬܩܘܠܝܬ̈ܐ، ܐܢܐ ܚܕ ܡܓܘܪܒ ܠܝ، ܡܓܪܒܢܗ ܓܘ ܕܗܝ ܬܩܘܠܬܐ. ܐܢ ܩܐ ܕܐܝ ܓܗ ܬܪܝ ܦܠܛ ܠܗ صح، في أسوأ الاحتمالات، ܩܐ ܕܐܝ ܓܗ ܦܠܛܝ صح، ܡܓܪܒܢܗ ܓܘ ܕܐܝ ܓܗ. ܒܣ ܪܒܐ ܪܒܐ ܥܕܢܬܐ، ܐܚܢܝ ܡܓܒܚ ܠܗ ܓܘ ܚܕ ܡܢܝܗܝ، ܟܐ ܦܠܛܐ ܐܝܡܐ ܡܢܝܗܝ ܝܠܗ جواب صح ܘܐܝܡܐ ܚܠܛܐ. ܐܝ ܒܣ ܩܕ ܝܕܥܚ ܐܝܡܐ ܦܘܢܝܐ ܒܬ ܗܘܐ ܠܢ ܬܪܝܨܐ، ܐܝܡܐ ܦܘܢܝܐ ܒܬ ܗܘܐ ܠܢ ܦܘܕܐ، ܐܝܓܗ ܕܗܘܐ ܠܢ ܬܠܬܐ ܬܩܘܠܝܬ̈ܐ. ܫܩܠ ܠܗ ܐܢܐ ܫܪܝܐ ܕܟܠ موضوع ܕܝܢ ܕܐܟܝ ܝܠܗ، ܐܝܓܗ ܕܝܠܝ ܚܕ ܬܩܘܠܬܐ، ܒܣ ܚܕ ܫܘܝܬܐ ܕܐܟܝ ܡܦܠܛܚ ܠܗ ܫܘܝܬܐ ܬܪܝ ܘܬܠܬܐ. ܐܝܓܗ ܕܝܠܝ ܬܪܝ ܫܘܝܬܐ ܕܐܟܝ ܡܦܠܛܚ ܠܗ ܫܘܝܬܐ ܬܠܬܐ. ܝܢ ܓܘ ܫܪܝܐ ܟܠ ܕܩܡ ܫܪܘ ܗܕܐ ܫܪܝܐ مطول ܡܢܕܝ، ܩܕ ܝܕܥܢ ܐܢܐ جواب ܕܝ اختيارات ܘܠܗܝ ܝܠܗ ܐܝܡܐ ܦܘܢܝܐ ܬܘ ܬܪܝܨܐ، ܡܨܢ ܡܦܠܚܢ ܐܝܐ ܐܘܪܚܐ ܩܕ ܝܕܥܢ ܐܝܡܢ ܒجواب ܡܓܒܢܝ، ܩܕ ܠܐ ܢܦܠܢ ܓܘ ܚܠܛܐ. أهم شي ܐܚܬܘܢ ܓܘ امتحان ܫܪܝܐ ܩܡ ܫܪܢ ܠܘܟܘܢ طريقة ܕܐܟܝ ܝܠܗ المطولة ܘܟܠ ܚܕ ܡܢܕܝ وقوانين ܘܡܢܕܝ. ܘܐܚܬܘܢ أهم شي ܓܘ امتحان، ܓܘ ܒܘܚܪܢܐ ܓܘܢܝܐ، ܠܐ ܚܠܛܝܬܘܢ ܦܘܢܝܐ ܕܝܘܟܘܢ، ܡܦܠܚܝܬܘܢ ܠܗ ܠܘܟܘܢ ܐܝܐ ܐܘܪܚܐ ܩܕ ܝܕܥܝܬܘܢ ܐܝܡܐ ܦܘܢܝܐ ܝܠܗ ܦܘܢܝܐ ܬܪܝܨܐ ܘܐܝܡܐ ܦܘܢܝܐ ܦܘܕܐ. ܒܣ ܠܐ ܝܠܗ معنى ܕܝܗ ܠܐ ܝܕܥܝܬܘܢ ܠܗ ܐܢܐ ܐܘܪ̈ܚܬܐ، ܒܠܟܐ ܕܓܘ امتحان ܣܢܩܝܬܘܢ ܠܗ ܐܢܐ ܐܘܪ̈ܚܬܐ ܓܘ ܫܪܝܐ، ܒܝܗܒܠ ܠܝ ܐܘ ܚܕ شكل، ܚܕ ܨܘܪܬܐ، ܡܦܠܚܝܬܘܢ ܠܗ ܐܢܐ ܐܘܪ̈ܚܬܐ ܓܘ ܕܝܗ. ܐܘܦ ܝܗܘܐ ܐܘܪܚܐ ܕܫܝܦܬܐ. ܐܝܬܠܢ ܡܫܪܢ ܒܚܕ ܡܠܘܐܐ ܐܚܪܢܐ، ܠܐܢ ܩܡ ܥܕܢܐ ܪܒܐ ܠܝܬܠܢ ܦܝܫܐ ܪܒܐ ܡܢ ܓܘ ܕܐܘܐ ܡܠܘܐܐ ܐܚܪܢܐ ܝܠܗ ܕܪܫܐ ܬܪܝ ܓܘ ܦܣܘܩܐ ܬܪܝܢܐ. ܦܣܘܩܐ ܬܪܝܢܐ ܕܪܫܐ ܬܪܝ. ܐܝܬܠܢ ܐܚܢܝ ܒܕܪܫܐ ܩܕܡܝܐ ܡܘܠܢ ܫܪܝܬܐ ܕܛܟܣܐ ܚܛܝܐ ܡܢ ܬܠܬܐ ܓܢܝܙ̈ܐ. ܕܪܫܐ ܝܠܗ ܬܟܪܙܬܐ ܚܛܝܬܐ. ܬܟܪܙܬܐ ܚܛܝܬܐ. ܫܩܠܢ ܚܕ ܛܘܦܣܐ ܘܥܠܬ ܕܐܘܐ ܛܘܦܣܐ، ܚܫܒܢ ܠܝܬܠܢ ܦܝܫܐ ܪܒܐ ܥܕܢܐ ܩܕ ܐܘ ܛܘܦܣܐ ܟܠܗ ܫܪܢ ܠܗ. ܒܣ ܚܕܟܡܐ ܡܢܕܝܢ̈ܐ ܓܘ ܕܗܝ ܬܟܪܙܬܐ ܚܛܝܬܐ ܒܬ ܐܡܪܢ ܠܘܟܘܢ، ܩܕ ܕܪܣܐ ܕܐܬܐ ܫܩܠܢ ܠܗ بالتفصيل ܕܐܟܝ ܫܩܠܚ ܡܚܠܚ ܛܘܦܣܐ ܕܝܢ. ܬܟܪܙܬܐ ܚܛܝܬܐ، ܝܥܢܝ مثلا ܬܘ ܗܝܒܝ ܠܢ ܐܗܘ ܚܕ ܦܢܝܬܐ ܕܝܘܬܪܢܐ ܝܗܒܠ ܠܢ ܐܗܘ ܓܘ ܫܘܐܠܐ، ܗܘ ܗܝܒܝ ܠܢ ܒܐܘ شكل. ܐܢܐ ܝܡܪܚ ܠܗ ܪܫܘܬܐ ܕܦܢܝܬܐ ܕܝܘܬܪܢܐ. ܐܟܐ ܝܠܗ 0، 0، ܪܫܐ A. ܐܟܐ مثلا ܗܘܐ ܠܢ ܚܕ، ܐܡܪܚ ܬܪܝ، ܬܠܬܐ، ܫܬ ܗܘܝܐ ܐܪܒܥܐ، ܬܪܝ ܐܪܒܥܐ، ܘܐܟܐ مقابل ܚܡܫܐ ܒܬ ܗܘܝܐ، ܘܐܟܐ ܚܕ، ܬܪܝ، ܬܠܬܐ، ܫܬ ܗܘܝܐ ܐܝ مقابل ܬܠܬܐ على أساس، ܘܐܝܐ ܐܪܒܥܐ. ܚܙܘ، ܪܫܘܬܐ ܕܦܢܝܬܐ ܕܝܘܬܪܢܐ، ܚܕ ܡܢܝܗܝ ܐܘܐ 0، 0، ܐܘܐ ܝܠܗ ܚܕ، ܬܪܝ، ܬܠܬܐ، ܐܪܒܥܐ. ܠܐ ܐܡܪܢ ܐܪܒܥܐ، X ܝܠܗ ܗܪ 0، ܒܣ Y ܝܠܗ ܐܪܒܥܐ. ܘܐܘܐ X ܐܪܒܥܐ ܘY 0. ܐܝܢܐ ܐܟܐ X ܝܠܗ ܬܠܬܐ، Y ܝܠܗ ܒܪܩܘܒܠ ܚܡܫܐ. ܐܢܐ ܐܪܒܥܐ ܢܘܩܙ̈ܐ، A ܘB ܘܐܝܐ C ܘܐܝܐ D، ܝܡܪܚ ܠܗ ܫܡܝܗܝ ܪܫܘܬܐ ܕܦܢܝܬܐ ܕܝܘܬܪܢܐ، ܝܠܗ A 0 ܒ0، ܘB ܐܝܬܠܢ ܐܚܢܝ 0 ܒܐܪܒܥܐ، ܘC ܝܠܗ ܬܠܬܐ ܒܚܡܫܐ، ܘD ܐܟܐ ܓܘ ܕܐܘܐ ܪܫܡܐ ܩܡ ܪܫܡܢ ܠܗ ܐܪܒܥܐ ܒ0. ܝܡܪܚ ܠܗ ܫܡܝܗܝ ܪܫܘܬܐ ܕܦܢܝܬܐ ܕܝܘܬܪܢܐ. ܐܢܐ ܕܐܟܝ ܪܫܡܚ ܠܗܝ؟ ܐܝܬܠܢ ܐܘܐ مثلا ܝܡܪܚ ܠܗ ܐܟܐ، ܐܝ ܦܢܝܬܐ ܝܡܪܚ ܠܗ ܐܝܐ X ܒܘܫ ܓܘܪܬܐ ܡܢ 0، ܘܐܝܐ ܝܡܪܚ ܠܗ Y ܒܘܫ ܙܥܘܪܬܐ ܡܢ 0، ܘܐܝܐ ܐܟܣ ܒܙ، مثلا ܒܬܢܐ ܚܕ ܛܪܝܣܐ ܕܝܠܗ ܒܝܪܐ ܒܢܐ، ܐܝ ܦܢܝܬܐ ܕܝܠܗ ܒܘܫ ܙܥܘܪܬܐ ܡܢ ܕܝܗ، ܐܝ ܓܗܐ ܦܢܝܬܐ ܕܝܠܗ ܒܘܫ ܙܥܘܪܬܐ ܡܢ ܕܐܘܐ ܛܪܝܣܐ. ܝܥܢܝ ܐܝܬܠܢ ܐܚܢܝ ܚܘܪ ܐܘܐ ܚܕ ܛܪܝܣܐ ܝܠܗ، ܐܘܐ ܚܕ ܛܪܝܣܐ ܐܚܪܢܐ ܝܠܗ، ܘܐܘܐ ܚܕ ܛܪܝܣܐ ܝܠܗ، ܘܐܘܐ ܚܕ ܛܪܝܣܐ ܐܚܪܢܐ. إذن ܐܝܐ ܝܠܗ ܬܪܨܐ ܡܢ ܐܪܒܥܐ شروط. ܚܕ ܡܢܗ شروط واضح ܝܠܗ ܐܟܣ ܒܘܫ ܓܘܪܬܐ ܘܫܘܝ صفر. ܚܕ ܡܢܗ Y ܒܘܫ ܓܘܪܬܐ ܘܫܘܝ صفر. ܚܕ ܡܢܗ ܐܘܐ ܛܪܝܣܐ ܕܝܠܗ ܒܝܪܐ ܒܢܐ ܬܪܝ ܢܘܩܙ̈ܐ. ܚܕ ܡܢܗ ܐܘܐ ܛܪܝܣܐ ܕܝܠܗ ܒܝܪܐ ܒܢܐ ܬܪܝ ܢܘܩܙ̈ܐ. ܐܦ ܐܢܝ ܚܕ ܕܝܚ ܚܕ ܓܗܐ ܐܚܪܢܐ ܒܟܬܒܚ ܠܗ بالتفصيل، لأنه ܠܝܬܠܢ ܪܒܐ ܥܕܢܐ ܩܕ ܟܠ ܡܢܕܝ ܟܬܒܢ ܕܝܗ. ܕܪܣܐ ܕܐܬܐ ܒܚܝܠܐ ܕܐܠܗܐ ܒܟܬܒܢ ܚܕ ܫܘܐܠܐ، ܕܐܟܝ ܦܪܫܒܚ ܠܗ ܘܕܐܟܝ ܡܟܡܠܚ ܠܗ ܘܕܐܟܝ ܡܚܠܚ ܠܗ كامل ܐܘܐ ܫܘܐܠܐ ܕܝܢ. ܐܝܢܐ ܒܣ كفكرة، ܐܢܐ ܕܝܠܗ ܢܦܠܐ ܓܘ ܕܗܝ ܦܢܝܬܐ، ܐܢܐ ܕܝܠܗ ܢܦܠܐ ܓܘ ܕܗܝ ܦܢܝܬܐ، ܫܪܪܝ ܠܗ ܟܠܗ ܐܪܒܥܐ شروط ܕܝܠܗ ܗܘܝܠܢ ܐܟܐ. ܘܕX ܘY ܝܠܗ ܘZ ܘܡܢܕܝ ܟܠܗ، ܐܪܒܥܐ شروط ܒܬ ܗܘܐ ܠܢ ܐܚܢܝ ܪܒ ܡܢ ܘܙܥܘܪ ܡܢ ܘܠܝܕ ܡܐ، ܒܚܙܝܬܘܢ ܐܪܒܥܐ شروط ܝܠܗ ܐܟܐ، ܐܝ منطقة ܕܝܠܗ ܢܦܠܐ ܓܘ ܕܐܝܐ، ܐܝ ܕܡܛܠܠܢ ܐܚܪܝܐ، ܐܪܒܥܐ ܐܢܐ شروط ܡܫܪܪܝ ܠܗ، ܘܕܝܠܗ ܗܘܝܠܢ ܓܘ ܫܘܐܠܐ ܕܝܢ. ܒܚܝܠܐ ܕܐܠܗܐ ܡܬܡܡܚ ܠܗ ܐܘ ܕܪܣܐ ܕܐܬܐ. ܦܘܫܘܢ ܒܫܝܢܐ.